መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና ከፎ ህሌኩም። ለእግል ዮም ዱሉይ ለህለ በርናምጅ ናይ በህለት አክባር አዜ እግል ንቀድም እግልኩም ቱ። ከዲብ አክባር ቀደም ነአቴ፣ አርእስ አክባር ንቅረእ እግልኩም። ፖሊስ ኤሪትርያ ፈዓልየት በራምጅ ሰነት 2023 እንዴ ገየመመ፣ ዲብ ማንስታት 2024 ህድገ። ፈርዕ ውዛረት ዐመል ወረዓየት እጅትማዕየት አቅሊም ምግብ ለለአትናይት ወቀይ ክምሰል ሸቀት ሐበረ። ዲብ መዲነት ዐዲ ቀይሕ መደረት ትንባክ ወሲጃረት ለወድሕ መሓደረት ተሀየበ። ቡሩንዲ ምስል ርዋንዳ ለለአትራክበ ሕዱድ እርድ ገብእ። ሕኩመት ብሪጣንያ እግል ዩክሬን ናይ 2.5 ቢልዮን ፓውንድ ሰዳየት ክምሰል ትወዴ ሐበረት። ሩስያ ጀርመን እንደ በድረት ዲብ አውሮጳ ሰልፋይት ለሔሰት ደውለት ጋብአት ክምሰል ህሌት ትሸርሐ። ምን አርእስ አክባር ተፋሲሉ። ፖሊስ ኤሪትርያ እት ዮም 11 ጀንዋሪ ዲብ አስመረ ለወደዩ ጌማም ፈዓልየት በራምጅ ሰነት 2023 እንደ ገየመመ፣ ዲብ ይማም ስታት ሰነት 2024 ህድገ። ዲብላ መስኡሊን አፍረዓት፣ ቃይዲን አቃሊም፣ መራክዝ ፖሊስ ወብዕዳም ለሐድረው ዲቡ እጅትማዕ፣ ቃእድ ፖሊስ ኤሪትርያ ኮሎኔል መሐሪ ጸጋይ እት ለቀደመዩ ተቅሪር፣ ምስል ሰነት 2022 እብ አትመጣወረት እብ ደረጀት ወጠን ጀራይም እብ 8.2 ምእታይት ዐገብ ህዬ እብ 14.6 ምእታይት ክምሰል ወሰከ ሐበረ። ብቆት መካይን እብ ለከስስ ዐደድ ብቆት ምንለ ናይ ሰነት 2022 እብ 4.4 ምእታይት ምንመ ነቅሰ፣ እብላ ጀረ 3523 ብቆት፣ 128 ሞት፣ 1616 ክቡድ ወቀሊል ጅራሕ፣ ክምሰልሁመ ዝያድ 42 ሚልዮን ናቅፋ ለልትቀየም ከሳር ዲብ ሙምተለካት ክምሰል ጀረ ሐበረ። ኪደት ቃኑን ትራፊክ እግል ራቀቦት እትለ ሰርገለ ወቀይ፣ 7886 ሰዋጌን እብ ሰወጎት እኪት፣ 389 እብ ሲቶ ከምረት፣ 2472 እብላ ኢትጀደደት ሩክሰት፣ 14050 ሕዛም እብ ኢመትነፍዖት፣ 11836 ዐረባት ህዬ ናይ ሰነት ብሑስ በሎ ክላውዶ ለኢወደው ሸክወት እንደ ትቀደመት እቶም፣ ምስዳር ቃኑኒ ክምሰል ነሰእ ዲቦም ወደሐ። ቃእድ ፖሊስ ኤሪትርያ ኮሎኔል መሐሪ ጸጋይ እት ደንጎበ፣ 1559 ጀሪመት ወ12 ዐገብ በዐሉ ወለዋዲሁ ለኢትአመረ እንደ ትበሀለ ስጁል ክም ሀለ ሐቆለ ሐበረ፣ መራክዝ ፖሊስ እብ ሕበር እንደ ተዓወነው ክምሰልሁመ፣ ምስል ሙጅተማዕ እብ መትዓዋን እግል ሰለሞቶም፣ እምበል እሊመ እብ ተሐት ዕምር ለጀረ ጀራይም እግል አንቀሶት ጅህድ ትሩድ ገብእ እግል ልግበእ ክምሰል ቡ ወደሐ። መሻርከት እትለ ትቀደመ ተቅሪር ጌማም ሐቆለ ወደው፣ ወራታት ታያን ፖሊስ ፕትሮል እንደ ትደቀበ ጀራይም ብቆት ዐረባት እብ 5 ምእታይት እግል አንቀሶቱ፣ መደረት ሐበሮት ጀራይም እግል ትትወቀል፣ ሰብ ጀሪመት እግል አመሮት ለገብእ ብሑስ እግል ልትደቀብ፣ ክምሰልሁመ መዐደይ ሕዱድ ላቱ ጀራይም ናይ ጋብሆት መቅደረት እግል ወቀሎት እተ ለልብል ስታት ሽቅል ናይ ሰነት 2024 ሀድገው። እት ደንጎበ፣ እት ሰነት 2023 ዲብለ ሰርገለ በራምጅ ፖሊስ፣ እት ሽቅሎም ፈዳብያም ለትበህለው ስዕ ነፈር ናይ ኦሮት መርከዝ ፖሊስ፣ እብ ቃእድ ቅዋት ፖሊስ ወአምን ብርጋዴር ጀነራል ስምኦን ገብረድንግል ወቃእድ ፖሊስ ኤሪትርያ ኮሎኔል መሐሪ ጸጋይ ወረቀት ሸሃደት ወጃኢዘት ግሩሽ ተህየበው። እሊ ክእነ ዲብ እንቱ፣ ዲብለ መናሰበት ሐዞት ጠቢዐት ሰኔት ወፍዕል ሰኒ ዲብ ሄይበት ክዳማት ለልብል መሓደራት እብ ነፈር መርከዝ በቃዐት መአሰሳት ኤሪትርያ ዶክተር ታደሰ በየነ ትቀደመ። ፈርዕ ውዛረት ዐመል ወረዓየት እጅትማዕየት አቅሊም ምግብ ዲብ መንገፎ እጅትማዕየት ለለአትናይት ወቀይ ክምሰል ሸቃ ተሐበረ። ተፋሲል ናይ እሊ ከበር እሊ ምን መንሱረ ዑስማን። ፈርዕ ውዛረት ዐመል ወራዕዮት እጅትማዕየት አቅሊም ምግብ፣ እት ሰነት 2023 ደሐን መጅተማዕ ዲብ አከዶት ለልአትናይት ወቀይ ክም ትሸቀ፣ እት ዮም 11 ጃንዋሪ ዲብ አስመራ እትለ ወደዩ እጅትማዕ ሐበረ። እት ለትቀደመ ተቃሪር፣ ዝያድ 54.3 ሚልዮን ናቅፋ ሰዳይት እግል ዓኢለት ሹሀዳእ ልትደፋዕ ዲብ ህላ፣ እት ከርስ ዐድ ወካርጅ ለነብሮ መዋጥኒን ለአበርከተው ዝያድ 1.4 ሚልዮን ናቅፋ እግል 166 ለትከስሰን ዓኢላት ሹሀዳእ ክም ትካፈለት፣ እብ ደረጀት መጅተማዕ ለትፋገረት 262,760 ናቅፋ ህዬ፣ እግል 229 ሕጉዛም ዓኢላት ሹሀዳእ ክም ደፈዐት ተሐበረ። እምበል እሊ፣ እት ለሐልፈ አውካድ ንኢሽ ናይ በረ መአሰሰት በህለት ኪዮስክ ለትሐደረያ 202 ሬፍዐት የታይም ወሕጉዛት ዓኢላት እብለ ገብአት መታብዐት፣ 167 ሀለዮተን ልትአከድ ዲብ ህላ፣ ለ35 ላኪን እትለ መደት ታያን እግል ልትረከበ ክም ኢቀድረያ ተውድሕ ቀርበ። አብካት ሽቅል ወዕላቀት መሽቅየት ወሸቃላ እግል አመሮት ለገብአ ወራታት መራቀበት እብ ለከስስ ህዬ፣ 820 መአሰሰት ክም ትበጽሐ፣ ምስል ናይ ሰነት 2022 እብ አትመጣወሮት ህዬ፣ እብ 20 ምእታይት ዐቦት ክም አርአት ጌመማ። መስኡለት ለፈርዕ አሰይዳ ጅምዓ እብራሂም እት ለአስመዐተ ከሊመት፣ ለጌማም ጀዋእዝ ወድዑፋት እብ ዋጅብ እንደ ተአመረ፣ እግል ለትወቀለት ፍገሪት እግል ልትከደም ለለአትናይት ክምቱ ሐቆለ ሸርሐት፣ አንፋር መዳሊቶም ዲብ ስቡል ሽቅል ወእግል ለትወቀለት ፍገሪት እግል ለአክዶ አትፋቀደት። ዲብ ውዛረት ዐመል ወራዕየት እጅትማዕየት ምዲር ዓም ቅስም ዐመል አሰይድ ወልደየሱስ ኤሊሳ እብ ጀሀቱ፣ ሩእየት ውዛረት ዓዳት ሽቅል ወአፍረዮት እብ ረበዮት፣ ሕሽመት ሽቅል ለለአሰብቅ ጂል እግል ብንየት ክምቱ ሐቆለ ሐበረ። እሊ እግል ልትአከድ እት ሰነት 2024 እብ ለትወቀለት መዓወነት እግል ልትከደም ትፋና። ዲብ ደንጎባ መሻርከት፣ ዲብ መራቀበት መአሰሳት ፈሀም ቃኑን ሽቅል መትመዳድ ሰሉፍ ክምሰልሁማ፣ ዲብ አተረዶት ዕላቃት መሽተርከት ለህላ ድዑፋት እግል ሸነኮት ሕስር ውቁል እግል ልትሀየቡ ትፋነው። ዲብ መዲነት ዐዲ ቀይሕ፣ እብ ፈርዕ ውዛረት ዓፍየት አቅሊም ግብለት ለትነዘመ መደረት ትንባክ ወስጃረት ለወዴሕ መሓደራት እግል ደረሰ ካልኣይት ደረጀት ተህየበ። ዲብ ፈርዕ ውዛረት ዓፍየት አቅሊም ግብለት መስኡል ፋርማሲ አሰይድ ጸጋይ ዐንደብርሃን እትለ ቀደመዩ መሓደራት፣ እብ ደረጀት እዲነ 90 ምእታይት መትናፍዐት ፈርያት ስጃረት ወትንባክ ሸባባት ክምሰልቶም፣ ለሰበብ ህዬ መአሰሳት ፈርያት ትንባክ ወስጃረት ለልተበዓሁ ዲብ ብቆት ለካረ እግቡይ ደዓያት ክምሰልቱ አፍሀማ። መደረት ስጃረት ወትንባክ ዲብ ገሮብ እንዴ ኢልዝህር ምን 30 እስክ 40 ሰነት ሰበት ከሊ፣ ምን ኬንላ ዲብ መሕበራይ እቅትሳድ ለለአተልዩ ደማር፣ እብ መልሀዩ እንደ አትሃመለ ለቀትል ሰበት ቱ፣ ለመዋጥኒን እብ ዓመት ሸባባት ደረሰይ ፍንቱይ እብ ፈዛዐት እግል ልሸኑኩ ተሐሰበ። እት ደንጎበ አሰይድ ጸጋይ፣ ወለፍ ለለጸብጥ ሓጃት እብ ተቅይር ጠቢዐት እግል ጋብሆቱ ሰበት ልትቀደር፣ ክል መዋጥን ፈዛዐቱ እንደ ዋቀለ ዲብ ክርዐቱ ዶሩ እግል ለአበርክት ትፋነ። መስኡል ክዳማት ዓፍየት ዲብለ ምዴርየት አሰይድ ወልደአብ ገብረእዝጋብሄር እተ አስመዐያ ናይ መከለስ ከሊመት፣ ደረሰ ለረክበው መሓደራት ዲብ ፍዕል እግል ለአውዕሉ ወምን ወለፍ ሕሳቦም እግል ሊደው መክረ። ገዲመት ምናድለት ወርቁ ዘርአይ ሀይሉ፣ ዲብ 75 ሰነት ዕምረ፣ እት ዮም 11 ጃንዋሪ እብ ሕማም አስተሽሀደት። ሰነት 1971 እብ ጥሒሻ ለልትአመር ናይ ምስጢር ተንዚም ቅዋት ሸዐብ እንደ ትነዘመት ወጠንያይ ንዳላ እግል ሕርየት ዲብ አዲስ አበባ ለአስተብዴት ምናድለት ወርቁ፣ ዲብ ወርሕ ማርስ ሰነት 1973 እስክ ሜዳን እንደ ትደሬት፣ ዲብ ተናዚም ቅዋት ሸዐብ ተሕሪር ኤርትርያ ሐቆ ለተሓበረት፣ ዲብ ዴሽ ቅታል፣ ቅስም ሕክምና፣ ቅስም እዳረት ሸዐብ፣ አትፋዝዖት ሲያሰት፣ መሕበር ወጠን አወልድ አንሳት ኤርትርያ፣ ክምሰልሁመ መፈወድየት ቀድየት ኤርትርይን ላጅኢን እንደ ትነዘመት፣ እብ ለትፈናተ ሰልጠት እግል ሸዐባ ወጠና እብ መሰባል ለከድመት ምሒርባይት ተ። ቅዋት ሸዐብ ዲብ መደት እምባተቱ ዲብለ ዐለ ክቡድ አውካድ ምነ ትነዘመያ ሰልፋያት ሑዳት አዋልድ አንሳት ላተ ገዲመት ምናድለት ወርቁ ዘርአይ፣ ምን ሰነት 1987 አስክ ሰነት 1992 ነፈር መትማይት ለጅነት መሕበር ወጠን አዋልድ አንሳት እንደ ገብአትመ ካድመት ተ። ሰነት 1986 እብ ንዛም ህዳይ ጀብሀት ሸዕብየት ወዓይለት ለተአሰሰት ገዲመት ምናድለት ወርቁ ዘርአይ እም ሐቴ ኦሮጂና ተ። ዓዳት ቀብረ ህዬ ዮም 12 ጃንዋሪ ሰነት 2024 ሰር ምዕል ዲብ አካን መቅበረት ሹሀዳእ አስመረ ተመት። ውዛረት ዐመል ወረዓየት እጅትማዕየት እብ እስትሽሃድ ገዲመት ምናድለት ወርቁ ዘርአይ ሀይሉ ለሰምዐ ሐዘን መሪር ዲብ ሸሬሕ፣ እግል ዐዳ፣ መሊሀም ንዳላ ወመሻቂታ ኤማን ወሰብር ለህበኩም ትብል። ሓይሳም ሙተቅብለትና፣ አክባር ቀበት ዐድ ዲብ እሊ እንዴ አትማምና፣ ዲብ አክባር ካርጅ እግል ንትዐዴ። ምን አክባር ካርጅ፣ ብሩንዲ። ሕኩመት ብሩንዲ ምስል ደውለት ግዋረ ላተ ርዋንዳ ለለአተራክባ ሕዱድ እርድ ናይ ደቢእ ምስዳር ክምሰል ነስአት ዮም 12 ጃንዋሪ ሐበረት። ሕኩመት ብሩንዲ እሊ ቀራር ለሐበረት፣ ዲብ ወርሕ ዲሰምበር ናይ ሰነት 2023 ምስል ጅምሁርየት ከንጎ ዲብላ ለለአትራክብ አጥራፍ ናይ ደውለታ ለገብአ ህጁም እርሃብ ለወዳ ሬድ ታባራ እንደ ትበሀላ ለልሰሜ ስሉሕ ሐሽም እብ ርዋንዳ ክምሰል ልሰዴ ሸክወት ሐቆላ ቀደመት ቱ። ወዚር ቀድያት ካርጅ ብሩንዲ እት ለህበዩ ሸሬሕ፣ ርዋንዳ እስባታ ወለትታብዑ ገበይ አስክ ትቀይር፣ ምስለ ደውለት ለጸንሐ እግለ ዕላቀት ናይ አብጠሮት ምስዳር ክምሰል ነስእመ ወደሐ። ሸክወት ብሩንዲ ለረፍደት ሕኩመት ርዋንዳ፣ ለሕዱድ ናይ ደቢእ ምስዳር፣ እስባት መዓውነት ናይ መንጠቀት ወመነዘመት ድወል ምፍጋር ጸሓይ አፍሪቅያ፣ EAC፣ ለከይድ ክምሰልቱ እንደ ሸርሐት ሳቀቱ ህሌት። ብሩንዲ፣ ምስል ርዋንዳ ለለአትራክበ ሕዱዳት፣ ሰነት 2015 እብ ለትከለቀ መትሐዋራር ሕዱድ፣ ሰነት 2020 ህዬ ገሽለት ኮቪድ 19 እግል ራቀቦት እብ ዓመት እግል መደት ሰቡዕ ሰነት ዳብአቱ ክምሰል ዐለት ተቃሪር ለአፍህም። ጅምሁርየት ኮንጎ እብ ጀህተ፣ ዲብ እንክር ምፍጋር ጸሓይ ናይለ ደውለት ለልትሐረክ ስሉሕ ቅዋት መዓረደት M23 እብ ርዋንዳ ክምሰል ልሰዴ ሸክወት ዲብ ቀድም ክምሰል ጸንሐት ልትአመር። ሕኩመት ብሪጣንያ ምን ለመጽእ ወርሕ አብሪል ለነአነብት እግል ዩክሬን ናይ 2.5 ቢልዮን ፓውንድ ሰዳየት ዐስከርየት ክምሰል ወዴ ሕብርት ህሌት። ርኢስ ውዘራእ ሪሺ ሱናክ እለ ሐበረ፣ እት ዮም 12 ጀንዋሪ ዲብ መዲነት ኪየቭ ዩክሬን እንደ ሳፈረ፣ ምስል ርኢስ ቭላድሚር ዜለንስኪ ወብዕዳም ውቁላም ሰብ መዝ ናይለ ደውለት እብለ ወደዩ ህድግ ቱ። እምበል እሊ፣ ናይ 18 ሚልዮን ፓውንድ ሰዳይት አዳም ክምሰል ገብእ ርኢስ ውዘራእ ሱናክ እብ ተውሳክ ሐበረ። ሰዳይት ዐስከርየት ናይ መሳፈት ረያም ሚሳይል፣ ድድ ጣይራት ወመፈጅራት ናይ ስላሕ ክቡድ ክምሰል ከምክም ተሐበረ። ድወል ምፍጋር ጸሓይ አስክ ዩክሬን ወድያሁ ለህለያ ሰዳይት ዐስከርየት ለሐርብ ለለአጀርዩ ከሳር እብ ኩሉ ጀዋንቡ ምን ኬልሞት እንደ ሐልፈ፣ ዲብ ሜዛን ቅዋት ለለመጽኡ ተቅይር ክም ኢሀላ ልትሐበር። ናይ አክር ከበር ሩስያ። ሩስያ ዲብ ጀርመን እንደ በድረት፣ በህለት ጀርመን እንደ በድረተ ቃረት አውሮጳ ሰልፋይት ለሔሰት ደውለት ጋብአት ክምሰል ህሌት፣ ርኢስ ቪላድሚር ፑቲን እት ዮም 9 ጃንዋሪ ሐበረ። እብ ደረጀት እዲናመ እብ 5.3 ትሪልዮን ዶላር ዲብ ሐምሰይት ተርቲብ ክምሰል ህሌት ርኢስ ፑቲን እብ ተውሳክ አፍሀመ። ርኢስ ፑቲን፣ እቅትሳድ ሩስያ እሰነት 2023 ምን 3.5 እስክ 4 ምእታይት ዐቦት ክምሰል ሰጀለ፣ ወዲብ ደረጀት መናበረት ሸዐብ መትቀዳም ሰኒ ስጁል ክም ሀላመ እብ ተውሳክ አፍሀመ። ድወል ምውዳቅ ጸሓይ ሐርብ ዩክሬን እንደ አመሳመሰየ፣ ሩስያ እብ እቅትሳድ፣ ዐስከርየት ወእምን እግል አድዓፎት ጀርቤ ክምሰል ወደያ ልትአመር። ምናተ፣ ዲብ ሩስያ ወድያሁ ለህለያ ዋይዲባት እብ ኩሉ ጀዋንቡ ዲበን እንደ አቅበላ ክምሰል ደመረየን ተቃሪር ለአፍህም። ሐቆ መትአንባት ሐርብ ዩክሬን ዲብ አውሮጳ ወአሜሪካ ጃሪ ለህለ መሕገዝ ጠለባት አሳሲ ናይ ሐያት እብ ፍንቱይ ህዬ ወጀዶት ጣቀት ለዲብ ሩስያ ለትነስአ ምስዳር ካጢ ለሰበበዩ ክምሰልቱ ህዬ ልትሐበር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም እንደቢ፣ አርእስ አክባር እብ ድግማን። ፖሊስ ኤሪትርያ ፈዓልየት በራምጅ ሰነት 2023 እንዴ ገይመማ፣ ዲብ ይማም ስታት ሰነት 2024 ህድገ። ፈርዕ ውዛረት ዐመል ወረዓየት እጅትማዕየት አቅሊም ምግብ ለለትናየት ወቀይ ክምሰል ሸቃ ተሐበረ። ዲብ መዲነት ዐዲ ቀይሕ መደረት ትንባክ ወስጃረት ለወድሕ መሓደራት ተሀየበ። ብሩንዲ ምስል ርዋንዳ ለለአትራክበ ሕዱድ ናይ አርድ ደብእ። ሕኩመት ብሪጣንያ እግል ዩክረይን ናይ 2.5 ቢልዮን ፓውንድ ሰዳየት ክምሰል ትወዴ ሐበረት። ሩስያ ጀርመን እንደ በድረት ዲብ አውሮጳ ሰልፋይት ለሔሰት ደውለት ጋብአት ክምሰል ህሌት ሸርሐ። ከገድም ሓይሳም ሙተቅብለትነ ናይ ዮም ዕል አክባር ቀበት ዐድ ወካርጅ ዲብል እንደ አትማምነ፣ አዜ እተ ብዕድ ታርፍ ለሀለ በራምጅ እግል ነዐዴኩም ቱ።